Parājai ciya vidā. Parājai ciya vidā. เขาผู้ไม่ได้ไปรักษา เขาผู้ไม่ได้ไปรักษา เขาผู้ไม่ได้ไปเยียวยา เขาผู้ไม่ได้ไปเยียวยา ให้แก่ข้าโกรธโทษสักว่า ให้แก่ข้าโกรธโทษสักว่า ละท้องโกรธอยู่ท้องโกรธท้องละกาอยู่ว่า ละท้องโกรธอยู่ท้องโกรธ ที่นี่เอาของเวรนำนา ที่เดินหน้าเอาที่นอกนา ผู้สนใจก็กระทำ ผู้ไม่ตรีดาแปงวิดา แม่ดีแม่ แม่ดีกา พ่อดีกา ผู้ไม่มาตาริ ผู้ไม่ตรีดาแปงวิดา แม่ดีแม่ พ่อดีแม่ ที่ปาเลแม่ ในตัวโลกตนา พระผู้อยู่เท้าผู้ข้าละลายอยู่ว่า เห็นมีเราทองเวลานา ที่เดินหน้าตัวที่หลับตา ตัวโตโลกนา ในปีดาไปที่กา ในปีดาไปที่กา Anantakoṭisaññā atapitumudevā. Anantakoṭisaññā ขอต้อนรับพระศาสดา นาถภูยุทธภูตละกายุอา เดนิโอคองเวมลามลา เดตนาโตที่ลามลา อุตมุปาทิสรา Yo puso chai, puso tho, puso song, puso mo pa sara wa, puso na do, puso do. La mu tho kho thai la. Ano tu kho o. Chang sangai tho thu ko po. A to kru kwa a mai blo. La tho ku yu tho ku tho la ga yu do. ဒေမိ အကလူ ပူဇော် လမုထော တုခော ကျား တငါ ထော ခိ ဘုဒ္ဓော် အကျိုး ပြုခွာ အမိန့် ပြော လာ ထောက် ကူ ယူ ထောက် ဖို့ သော လက ယူ တော် ဒေမိ အကလူ ပူဇော် လမိထာ လမုထော မိထာခု အနုတုခော ကျား တငါ ထော သာရိသုတ်တော် အညာ ပြုခွာ အမိန့် ပြော လာ ထောက် ကူ ယူ ထောက် ဖို့ သော လက ယူ တော် ဒေမိ အကလူ ပူဇော် လမိထာခု တုခော ကျား တငါ ထော ကချောင်းတော် ဟောတရား ပြုခွာ အမိန့် ပြော လာ ထောက် ကူ ယူ ထောက် ဖို့ သော လက ယူ တော် ဒေမိ အကလူ ပူဇော် လမိထာခု မုလာနာ အနုတုခော ကျား တငါ ထော သုဘုဒ္ဓော် တိုက်သော ပြုခွာ အမိန့် ပြော လာ ထောက် ကူ ယူ ထောက် ဖို့ သော လက ယူ တော် အ့မံအကျိၤပူဇော် လၢမုၢ်လၢ်နီၢ်တုၤခိ ကဲသငဲထီၣ်ယူၢ်ဟူဒီး ပရိပတၢ်ကြုးကွၢ်အမဲာ်ကျီ လါထီၣ်ကျိၤယူၤထီၣ်ဖိသီလဂၤယူၢ်ဒီး အ့မံအကျိၤပူဇော် လၢမုၢ်လၢ်နီၢ်ခီထၢၣ်လါ အနိတုၤခိ ကဲသငဲထီၣ်ကဆီၣ်ဖဲညါဒီး ယၤဟီၣ်ကြုးကွၢ်အမဲာ်ကျီ လါထီၣ်ကျိၤယူၤထီၣ်ဖိသီလဂၤယူၢ်ဒီး အ့မံအကျိၤပူဇော် လၢခီထၢၣ်လါတုၤခိ ကဲသငဲထီၣ်ယူၢ်ဟူဒီး ပသီကြုးကွၢ်အမဲာ်ကျီ လါထီၣ်ကျိၤယူၤထီၣ်ဖိသီလဂၤယူၢ်ဒီး အ့မံအကျိၤပူဇော် အနန္တယဲၢ်ဂၤပူဇော်ဘၣ်, ကြုးကွၢ်ကိးဂၤပူဇော်ဘၣ်, စေတနာအကျိၤနွံ အပဲလံၤပတတီၢ်တၢ် တၢ်သမံသ့ပျၢ်သနာ ဒံၣ်ခိၣ်ဒၢ်သနာ်ယဲၢ်ဂၤ တကွဲးစိၤဂၤမိၢ်လဖး ကိၣ်သ့လါအသးကထါ နၢ်ပၢၢ်ဒံၣ်ခိၣ်ထိၣ်ဂ့ၤဝါ မံၤဘၣ်လါသးကထါ အတၢ်လၢန့ၣ်ဒၣ်ယွၤ ကိးဂၤဒဲးဖိဆီဖိဆါ လၢဂံၢ်ဘၣ်အါမံၤကလါ လၢဂံၢ်ဘၣ်ကြုးညီကတၢၢ် လၢဂံၢ်ဘၣ်ယၤသူၣ်သနာ လၢဂံၢ်ဘၣ်ညါသးလဖး ကိၣ်သ့လါအသးကထါ ပနံၤဘၣ်တဘိလဖး အီၣ်နီၢ်ဖံသိၣ်ကိးအဂၤ ကိးသူၣ်ထီၣ်ဆိကမိၣ်ဒ့ခါ သာဓု သာဓု သာဓုန့ၢ်ဘၣ်ကိးအဂၤ သာဓု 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 ယမၤစၢၤမၤလၢန့ၣ်နီၤ မၤဘၢစံးမံစံးထီၣ်န့ၣ်နီၤ စးနီၤ ယမၤစၢၤမၤစၢၤလၢနီၤ တဲခူယၣ်ထီၣ်ယၤပူၤနီၤ ယနီၤသံခံယၤ သံခံယၤ ယခံဘီန့ၣ်မးသံခံ ယခံဘီန့ၣ်မးသံခံယၤ ယမၤစၢၤဟီ ယမၤစၢၤတဘၢဒါပာ်အံၤမး